ଖବର ପରେ ଖବର, ଖାସ୍ ଖବର, ତାଜା ଖବର, ମଲା ଖବର, ଜିଇଁଲା ଖବର, ହଜଲା ଖବର, ନସଲା ଖବର, ଜିତଲା ଖବର, ହାରଲା ଖବର, ଏନ୍ତା ସବୁ ଯେତେ ଛାନିର ଖବର ମାନକେ ନେଇକରି ଆମେ ଆପଣମାନକେ ଭେଟି ଦଉଛୁ ଗୁଟେ ଟେନସନ୍ ଫ୍ରିର ଖବର। ଆଜ୍ଞା ନମସ୍କାର। ସଭେ କହୁଛନ୍ ଟେନସନ୍, ଟେନସନ୍, ରିଲାକ୍ସ ଟିକେ ଦରକାର। ଇଥିର୍ ଲାଗି କାଏଁ ବ୍ୟବସ୍ଥା କରିଛନ୍ ଭାଇ ସରକାର? ଝିର୍ ଲାଗି ଜୁଏ ମହଙ୍ଗା, ପୁଅର୍ ଲାଗି ବହ। ମିସ୍ କଲ୍ କଥା କିଏ ପଚାରେ, ମେସେଜ ଆସୁଛେ ଜହ। ନାଗ ନାଡ଼ି ଖଡ଼ି ପାଞ୍ଜି ସବୁ ଯାଉଛେ ଫସ୍କି। ଟୁକେଲ କହୁଛେ ମାତା ହେମି, ପିଲା କହୁଛେ ବାବା। ମିଆଁ ବିବି ରାଜି ହେଲେ କାଏଁ କରବା କାଜି? ଚାଲ୍ ପଲାମା ଉଧୁଲିଆ, ଟେନସନ୍ ହେବା ଫ୍ରି। ଦେଖୁନ୍ ଆଜ୍ଞା ମାନେ, ଆମର୍ ଇ ଥପାତୁନା, ଢପାଚୁଟା, ଖଲେଇ ଭିତରେ ହଲେଇ ମରା, ରଙ୍ଗାରଙ୍ଗ କାର୍ଯ୍ୟକ୍ରମକେ ଯେନ୍ ମାନେ ବି ଜୋସ୍ର ମାଡ଼େ ହୋସ୍ ବୁଡ଼େଇ କରି ଦେଖୁଛନ୍, ଶୁନୁଛନ୍, ସମକୁ ଯେତେ ଅଙ୍ଗୁଠା ଛାପ ଦେଖେଇ କରି ଆରମ୍ଭ କରୁଛୁ ଆପଣମାନଙ୍କର ଅତି ପ୍ରିୟ ଟେନସନ୍ ଫ୍ରି କାର୍ଯ୍ୟକ୍ରମ ଫନ୍ ଇନ୍ ଲଭ୍। ଇତାର ଆଗରୁ ଗୁଟେ ନେମା ଛୋଟିଆ ବିରତି। ଶସ୍ତା ହେଲା କରଡି ହେଣୁଆ, ମହଙ୍ଗା ହେଲା ନୁନ ହୋ, ବୁଝେଇ କହୁଛେ ଶୁନ। ଶସ୍ତା ହେଲା କରଡି ହେଣୁଆ, ମହଙ୍ଗା ହେଲା ନୁନ ହୋ, ବୁଝେଇ କହୁଛେ ଶୁନ। କଲି ଯୁଗେ ମୁନୁଷ୍ ମାନକର୍ ଇଟା କାଁ ଚଲନ ହୋ, ବୁଝେଇ କହୁଛେ ଶୁନ। ଉଷନା ଧାନକେ କରସନ୍ ଗଜା, ବୁଡ଼ି ଗଲା ବିହନ ହୋ, ବୁଝେଇ କହୁଛେ ଶୁନ। ଶସ୍ତା ହେଲା କରଡି ଘେଡ଼ୁଆ, ମହଙ୍ଗା ହେଲା ନୁନ ହୋ, ବୁଝେଇ କହୁଛେ ଶୁନ। ମାଛ ମାରି ଗଲି ଟାଙ୍ଗନି ପୁଟିଆ। ପାଖ ପାଖ ମାଛ, ପାଖ ପାଖ ମାଛ, ପାଖ ପାଖ ମାଛ। ମାଛ ମାରି ଗଲି ଟାଙ୍ଗନି ପୁଟିଆ, ଡୋରେଇ ଝୁରିର ତଲେ। ଚଟ୍ଟା ଝୁରି ମଲମଲାଲା, ଖକ୍ସା ନୁକରା ଖାଲେ। ପଇଁରିର ପିଠି କଟା। କଲେ କଲେ କରି ଚାଲି ଯିବୁ କାଁ, ମଲକି ଯିବା ମୋଟା। ହଁ ଆଜ୍ଞା, ମଜବୁରି କା ନାମ ମାଲଗାଡ଼ି, ତୁମେ ବୋଲୁଛ ଫରେନ୍ ଲିକର, ମୁଇଁ ବୋଲୁଛେଁ ବିଦେଶୀ। ଇ ଟେନସନ୍ କାଲିର୍ ବି ଥିଲା, ଆଏଜ୍ ବି ଅଛେ, କାଲକେ ବି ରହେବା। ଇ ଟେନସନ୍ ରେ ବାବୁ, ଦ୍ୱାପର ଯୁଗେ ବି ଥିଲା, ଆର୍ ରାଧା କୃଷ୍ଣକେ ଘାଣ୍ଟ ଗୁଣ୍ଡାଲ କରି ଦଉଥିଲା। क्या बात, क्या बात! ତ କଥା ହଉଛେ, ବୁଝଲ କେଁ? ହଁ, ହଁ। ଇହାଦେ ସେ ଟେନସନ୍ କେ ନେଇକରି ଆମେ ଗୁଟେ ଭାବଟେ ଦେମା। ଆଚ୍ଛା, ଆଚ୍ଛା। ଠିକ୍ ଅଛେ। ଗାଇଲି ତେନେ? ଚାଲୁ। କହିଲି ତେନେ? ହଁ, ହଁ। ହଁ। ଆକାଶବାଣୀ ଗୋପପୁର। ହଁ। ଶୁଣନ୍ତୁ, ନିରୁଦ୍ଦିଷ୍ଟ ବ୍ୟକ୍ତି ସମ୍ପର୍କରେ ଏକ ବିଶେଷ ସୂଚନା। ଆଚ୍ଛା, ଆଚ୍ଛା। ଶ୍ରୀ କୃଷ୍ଣଚନ୍ଦ୍ର ଯାଦବ, ଜାତିରେ ଗୌଡ଼, ଦେହର ରଙ୍ଗ କଳା। ଆଜକୁ ଅନେକ ଦିନ ହେଲା ଅକ୍ରୁର ନାମକ ଏକ ବ୍ୟକ୍ତି ସହ ଗୋଟିଏ ଧଲା ରଙ୍ଗର ମାରୁତି କାରରେ ଧନୁଯାତ୍ରା ଦେଖିବାକୁ ଯାଇ ଏପର୍ଯ୍ୟନ୍ତ ଫେରି ନାହାନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଘରୁ ଯିବା ସମୟରେ ସେ ଏକ ବଂଶୀ ନେଇକି ଯାଇଛନ୍ତି। ହଁ। ତାଙ୍କ ହେଲମେଟରେ ମୟୂର ଚନ୍ଦ୍ରିକା ଲାଗିଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। କେହି ସହୃଦୟ ବ୍ୟକ୍ତି ଏହାଙ୍କ ସମ୍ପର୍କରେ କିଛି ଖୋଜ ଖବର ପାଇଲେ ନିକଟସ୍ଥ ପୋଲିସ ଷ୍ଟେସନ ଭାରପ୍ରାପ୍ତ ଅଧିକାରୀ ଗୋପପୁରଙ୍କ ଠିକଣାରେ ଜଣାଇବାକୁ ଅନୁରୋଧ। ଆଚ୍ଛା, ଆଚ୍ଛା, ଆଚ୍ଛା। କିମ୍ବା ଅଫିସ ଅଫ the Shri Radha, all India ହତାଶ ପ୍ରେମିକା ସଂଘ, ଗୋପପୁରଙ୍କ ଠିକଣାରେ ଜଣାଇବାକୁ ଅନୁରୋଧ। ଆଚ୍ଛା, ଆଚ୍ଛା। ଅଧିକ ସୁବିଧା ପାଇଁ ଆମର ଫୋନ ନମ୍ବର ଲେଖି ରଖନ୍ତୁ, 2-11 3-11 +- କ୍ୟାନସଲ। ଏଥି ସହିତ ଶେଷ ହେଲା ଆଜିର ପ୍ରଥମ ଅଧିବେଶନ। ଦ୍ୱିତୀୟ ଅଧିବେଶନ ଆରମ୍ଭ କରିବୁ ଦିନ 14:30ଟା ବାଜି 15 ମିନିଟରେ। ସେତେବେଳ ଯାଏ ବିଦାୟ ଦିଅନ୍ତୁ। ନମସ୍କାର। ବଏଲା ଅମରି ଫୁଲ ଧରେଇ ପିରତି କଲି, ମଶା ମାରି ଲଭ ଲେଟର ଦେଲି। ଅମରି ଫୁଲ ଧରେଇ। ଗରମ ଯେତେ ହେଲା ଖେବୁତା, ଇହାଦେ ଗନୁଛେ ପାଟି ଚନଖା ଯେ ବୁଡ଼ି ଯାଉଛେ ମୋର୍ ଭେଜା। ଏତେ କଥା ଭାବି ଗଞ୍ଜା ମାନେ, ହେ ଲେଞ୍ଜା ମାନେ, ହେ ଲେଞ୍ଜା ମାନେ, ଟିକେ ଦରଦ ଭରି ତାଲି ହେବା ଗଞ୍ଜା ମାନେ ହେ। ବୋଲ ଆନନ୍ଦେ ଏସିଡିଟି, ଡାଇବେଟିସ୍, ହାର୍ଟ ଆଟାକ୍ ନାମରେ ଏକବାର ହରି ବୋଲ। ଦାତାର ଛେଲ୍ ମେଢ଼ି ଗାଏ ଦାମୁର ପୁଡ଼ୁ ଭଏଁସର ମନସ୍କାମନା ପୂର୍ଣ୍ଣ ହେଉ, ବୋଲ ଆନନ୍ଦେ ଏକବାର ହରି ବୋଲ। ଆକାଶବାଣୀ ତେରେନା, ଖବର ପଢୁଛନ୍ତି ଖୁଟିଜା। ଆଜିର ସମାଚାର ମୁଖ୍ୟାଂଶରେ, ବହୁ ଚର୍ଚ୍ଚିତ ମଦ ମୃତ୍ୟୁ ପରେ ସରକାରଙ୍କ ନିଦ ଭାଙ୍ଗିଲା। ରାଜରାସ୍ତାକୁ ଓହ୍ଲାଇଲେ ସାଧାରଣ ଜନତା। ପାନ, ପୁଡ଼ିଆ, ଘୁଟକା, ସଠା, ମଟକା, ଝଟକା ନାମରେ ଜାରି ହେଲା ଅଧ୍ୟାଦେଶ। ଏ ବାବୁ ନାଇଁ ଖେଲନ ତୁମେ ଗୋ ସଟା, ସଟା ଖେଲି କରି ମା ପିନ୍ଧାଲ ଫଟା। ଆରୁ ନାଇଁ ଖେଲନ ତୁମେ ଗୋ ସଟା, ସଟା ଖେଲି କରି ମା ପିନ୍ଧାଲ ଫଟା। ବାବୁର ମା ଟିକେ ଦମ୍ ଧରିତା, ଇଥର ଅଛେ ନମର ପକା। ୱାନ୍ ଟୁ ନମ୍ବର ଆସିଗଲେ ଧନ ଆନିଦେମି ବାପ୍ତା ଶାଢ଼ୀ, ସୁନା ଗୁରି ଆନିଦେମି ବାପ୍ତା ଶାଢ଼ୀ। ଶାଢ଼ୀ ପିନ୍ଧି କରି ଚାଲି ଯାଉଥିଲେ ଲୁକେ ଦେଖେ ବେଲେ ହେତି, ସୁନା ଗୁରି ଲୁକେ ଦେଖେ ବେଲେ ହେତି। କେତେ ଦିନରୁ ତ ଧରିଥିମି, କେତେ ଦିନରୁ ତ ଧରିଥିମି, ବୁଡ଼ି ଗଲା ନ ମୋର୍ ହେଜା। ଆରୁ ନାଇଁ ଖେଲନ ତୁମେ ଗୋ ସଟା, ସଟା ଖେଲି କରି ମା ପିନ୍ଧାଲ ଫଟା। ଲାଲଟିଆସି କଥା କହୁଥିଲେ, ବଡ଼ା ଚିଆଁସି ମାଖନ୍ ପତର୍ ତଲକେ ଆର୍ ମୋବାଇଲ ଫୋନ୍ ଧଏଲା ଦିନୁ ବାସରି ଦେଲ ଆମକେ। କାଏଁ କହେମି ଗୋ ନନା, ତିଆସି ଚନା, ଯାର୍ ମନର୍ କଥା ତାକେ ଜନା, ଇତ୍ୟାଦି ଇତ୍ୟାଦି। ଗଙ୍ଗା ଜଲ୍ ଆର୍ ଯେନ୍ଟା ପିଇବ ସେଟା ବଲ୍ କହେଲେ ଜପ ମୁଗ୍ରି ସେଟା ଛାଡ଼ି ଦେବି ରେ। ପି ପି କରି ଗଲନ ପହଦି। ପି ପି କରି ଗଲନ ପହଦି, କେନ୍ସି ଛାପାର ନାଇନ ବାକି। ପି ପି କରି ଗଲନ ପହଦି, ପି ପି କରି ଗଲନ ପହଦି, କେନ୍ସି ଛାପାର ନାଇନ ବାକି। ହଏ ଗୋ ତମକେ କେତେ ହେଲେ ବନେ ହେସି ଆର୍ ଛକିଆ ନିଶା ଲାଗସି। ହଏ ଗୋ ତମକେ କେତେ ହେଲେ ବନେ ହେସି ଆର୍ ଛକିଆ ନିଶା ଲାଗସି। ଠୁଟି ବିଡ଼ି। ଆଚ୍ଛା, ଆଚ୍ଛା, ଆଚ୍ଛା। ଆହା। ଶୁଣ ହେ ଛେଲି ମେଣ୍ଢା ମାନେ, ଦେଇ ମନ କର୍ଣ୍ଣ ରସେ ବସେଇ ଗାଉଛୁ ମାହେଜି ବୁଧିଆ ପୁରାଣ। क्या बात, क्या बात! ଯେହୁ ଶୁଣିବ ଏକ ଚିତ୍ତେ, ଛୁଆ ପିଲା ହେବେ କେତନି କେତେ। ଆଚ୍ଛା, ଆଚ୍ଛା। ଖସୁ ଖୁଜରି ହେବ ଗୁହାଲ ଗୁହାଲ, ସଠା ନମ୍ବର ଲାଗିବ 18 ଥର। क्या बात! ହାସ୍ୟ ଯେ ଏହାକୁ କରିବ ସତେ, ସ୍କେବିଡଲ ବେମାର ତାକୁ ହେବ। ବୁଢ଼ୀ ମେଢ଼ି ଆହା। ବନ୍ଧୁଛେ ଏଡ୍ସ କ୍ୟାନ୍ସର, ଦ୍ୱିତୀୟ ବନ୍ଧୁଛେ ମ୍ୟାଲେରିଆ ଜ୍ୱର, ତୃତୀୟ ବନ୍ଧୁଛେ ତେରେ ନାମ ବାଲ ଯେ ଚତୁର୍ଥ ଗଜନୀ ଷ୍ଟାଇଲ। ଜୟ ମଦ ଭାଟି ଦେଶୀ ସାଙ୍ଗେ ପେପ୍ସି ବୁକା ମାନେ ହୋ ଗୋରା ମାନେ। ଆଁଠି ଆଁଠି ପିଅ ଥାକି ଥାକି ବୁକା ମାନେ ହୋ। ବୁଢ଼ୀ ମେଢ଼ି ଆହା। ପଞ୍ଚମେ ବନ୍ଧୁଛେ କୁକୁରା ମାଇ, ଷଷ୍ଠରେ ବନ୍ଧୁଛେ ଜର୍ସି ଗାଈ। ଆଚ୍ଛା, ଆଚ୍ଛା, ଆଚ୍ଛା। ସପ୍ତମେ ବନ୍ଧୁଛେ ରସମଲେଇ ଯେ ଅଷ୍ଟମେ ଦେଶୀ ମହୁଲି। ଜୟ ମଦ ଭାଟି ଦେଶୀ ସାଙ୍ଗେ ପେପ୍ସି ଗଞ୍ଜା ମାନେ ହୋ ମେର୍ଛା ମାନେ। ଆଁଠି ଆଁଠି ପିଅ ଥାକି ଥାକି ଗଞ୍ଜା ମାନେ ହୋ। ବୁଝଲୁ କାଁ ବୋ ଦଦା? ହଁ ଭାଇ। ସାନ୍ ଚହକା, ବଡ଼ ଚହକା, ନାପଲେ ଜୁକଲେ ସବୁ ଏକା, ଖାଏବୁ ବଏଲେ ଖା, ଆର୍ ବଉଦିଆ କେଲା ଖା। ଆଚ୍ଛା, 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 ଆଚ୍ଛା। ଇଟା ହେବା, ସେଟା ହେବା, ଏନ୍ତା ହେଲେ ସେନ୍ତା ହେବା, କାଣା ନାଇଁ ହୁଏ, କାଣା ହେବା। ହଁ। ସିଙ୍ଗଲ ସଟ୍ ଓକେ ହେବା, ଇଟା ନାଇଁ ହେଲେ ସେଟା ହେବା, ଓପନ ହେଲେ କ୍ଲୋଜ ହେବା। ହଁ, ହଁ। ଯାହା ବି ହେବା, ବନେ ହେବା, ପ୍ଲସ୍ ମାଇନସ୍ କ୍ୟାନସଲ ହେବା, ଆର୍ ନାଇଁ କର ଚିନ୍ତା। ହଁ। ଖାଏବୁ ବଏଲେ ଖା, ଆର୍ ବଉଦିଆ କେଲା ଖା। ଆଚ୍ଛା, ଆଚ୍ଛା, ଆଚ୍ଛା। କଥା ସରଲା। ହଁ। ନାଇଁ ବୋ, ଅଛେ ତା। ଅଛେ ତା? ହଁ। ଚାଲୁ। ବରଗଡ଼ର ବିଜଲି ବତି ମନ କଲେ ଘାଏ ଯାଏସି। ଇନ୍ତାଟାକେ ନାଇଁ ଦେଖବ ସମଦି, ଫୁକା ବଏଲେ ବି ଚଲସି। ଜୁହାର ହୋ ସମଦି, ଜୁହାର। ତମର ତରା ଠୁଟା ଗୁଛା ପତରା ସମକୁ ଯେତେ ଜୁହାର। ଜୁହାର ସମଦି, ଜୁହାର। ତମର ଖାଲକେ ଜୁହାର, ଢିପକେ ଜୁହାର, ଖାଡ଼ିକେ ଜୁହାର, ବିଡ଼ିକେ ଜୁହାର, ଖେତକେ ଜୁହାର, ଖଲାକେ ଜୁହାର, ଜୁହାର ସମଦି, ଜୁହାର। ଜିନ୍ଦାବାଦକେ ବି ଜୁହାର ଆର୍ ମୁର୍ଦାବାଦକେ ବି ଜୁହାର। ଜୁହାର ସମଦି, ଜୁହାର। ତମର କ୍ରିକେଟକେ ବି ଜୁହାର ଆର୍ କେଲିବାଡ଼ିକେ ବି ଜୁହାର। ଜୁହାର ସମଦି, ଜୁହାର। ତମର ଢେକିଆ କଲକେ ବି ଜୁହାର ଆର୍ ରିଙ୍ଗଚୁଆଁକେ ବି ଜୁହାର। ଜୁହାର ସମଦି, ଜୁହାର। ଛଡ଼ରସ ଛଇଲିରେ ରଥ ଚାଲେ ଘିଡ଼ି ଘିଡ଼ି। ଛଡ଼ରସ ଛଇଲିରେ ରଥ ଚାଲେ ଘିଡ଼ି ଘିଡ଼ି। ମନ କଲେ ସେ ସେଥି ଦେବେ ବୁଡ଼ବୁଡ଼ି, ମନ କଲେ ସେ ସେଥି ଦେବେ ବୁଡ଼ବୁଡ଼ି। ଟେନସନ ଫ୍ରି ଗୋ, ଟେନସନ ଫ୍ରି, ଟେନସନ ଫ୍ରି ଗୋ, ଟେନସନ ଫ୍ରି। ବାପା ଗୁଟେ ମାହାଜି, ଛୁଆ ଗୁରୁ ଗୁଟେ ମାହାଜି ରାଜି, ଛୁଆର ବୁଆ ଗୁଟେ ଗୁରୁ। କହେ ମକ୍ସିର ଭାରତର କଥା, ଜୁହାର କରୁଛେ ଦୁରୁ। କାଏଁ ବଏଲୁ ପିଲାରେ, ତତେ କାଏଁ ମୁଇଁ ନାଇଁ ଚିହ୍ନି। କାଏଁ ବଏଲୁ ପିଲାରେ, ତତେ କାଏଁ ମୁଇଁ ନାଇଁ ଚିହ୍ନି। ଆଜି ଜୀବନ କାଲକେ ନାଇଁ, ଦିନେ ଖଟି ଦିନେ ଭୁଇଁ। ଆଜି ଜୀବନ କାଲକେ ନାଇଁ, ଦିନେ ଖଟି ଦିନେ ଭୁଇଁ। କାଏଁ ବଏଲୁ ପିଲାରେ, ତତେ କାଏଁ ମୁଇଁ ନାଇଁ ଚିହ୍ନି। କାଏଁ ବଏଲୁ ପିଲାରେ, ତତେ କାଏଁ ମୁଇଁ ନାଇଁ ଚିହ୍ନି। ଗୁଟେ ଘରେ ରହି ଦେଖା ଦୁଖି ନାଇଁ। ମାହାଜି ମୁନୁତ ଦୁହେ। କାଥିରି ଫାଲେ ମାହାଜି ରହେ ବେଲେ ମୁନୁତ ସେ ଫାଲେ ରହେ। ଯିବ ପରା ମୋର କଥା। କହେ ମକ୍ସିର, ଇ କଥାଟା ସୋର କରିଥାଇତା। ଯାତ୍ରୀଗଣ, ଦୟାପୂର୍ବକ ଧ୍ୟାନ ଦିଅନ୍ତୁ। धरती से आसमान जाने वाला टेंशन फ्री एक्सप्रेस 18 नंबर प्लेटफॉर्म पर आ रही है। ଆଜ୍ଞା, ଇ କଥାଟା ଶୁନଲା ଉତାରୁ ରେଲ ଷ୍ଟେସନ ଥି ମୋର୍ ଛାତି ଭିତରଟା ଧକ୍ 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 କଲା। ଆମର୍ ଅଜା ବୁଢ଼ା ଯେନ୍ ଦିନେ ସଟଘଟ ହେଇଗଲା ବଲ ତ, ବୁଢ଼ୀ ଛାତି ପିଟି ପିଟି ଯେନ୍ କିସ୍ମେ କାନ୍ଦଲା ନି କହ। ସେଟା ବି ଦେଖିକରି ମୋର୍ ଗୁଟେ ଟେନସନ ଫ୍ରି ହେଇଗଲା। ମତେ କାଇଁ ଛାଡ଼ି ଗଲ ହାତୀ ହୋ, ମତେ କାଇଁ ଛାଡ଼ି ଗଲ ରଜା ହୋ। ତମର ସାବଲ ଲେଖେ ବାହା ଜଙ୍ଗଲ ବନିଥିଲା ହାତୀ ହୋ। ମତେ ଚାରି କୁତି ଅନ୍ଧାର ଲାଗୁଛେ ରଜା ହୋ। ଆଜ୍ଞା, ଇ କନ୍ଦା ବୁବା ଦେଖିକିରି ମୋର୍ ଟେନସନ ଆର୍ ଟିକେ ଫ୍ରି ହେଇଗଲା। ଇଟା ତ ଗୁଟେ ଟେନସନ ଫ୍ରିର କଥା ଗଲା। ଆଜ୍ଞା, ବିହାର କଥାଟେ କହୁଛେଁ ଶୁନ। ଇ ଲେଖା ପଢ଼ା ବିହା, ରେଷ୍ଟି ବିହା, ଉଧଲିଆ ବିହା, ପଏସା ମଡ଼ି ବିହା, ଘର ଢୁକା ବିହା, ଘିଚା କନିଆ ବିହା, କେତେ ପ୍ରକାର ଯେ ଆଜ୍ଞା ମୁଇଁ ସରି ନି ପାରେ। କାର୍ଡର ଦାମ 250 ଟଙ୍କା ଆଜ୍ଞା, ବଫେ ସିଷ୍ଟମ ଭୁଜିର ଦାମ ହଉଛେ 2 ଟଙ୍କା। ଇଟା ହଉଛେ ଆଜିକାଲିର ବିହା। ହେଲେ ଆଜ୍ଞା, ସେ ବିହାଥି ଆର୍ ଗୁଟେ ବି ମଜା ଅଛେ। ତୋର ଗେଲେଇ ଝିଅର ଗେଲ ଭାଙ୍ଗିଲା ମା ଗୋ। ଚଟୁ ଫିକି ଦେଲୁ ମଚା ତଲକୁ ମା ଗୋ। ଟାଟି କନେ ଅଛେ ଘି କରେଇ ବୋହୁ ଗୋ। ଦେରାନୀ ଜେଠାନୀ ପଟ ଇଥର ବୋହୁ ଗୋ। ଆଜ୍ଞା, ଇଟା ଗୁଟେ ବି ଟେନସନ ଫ୍ରି ଆଜ୍ଞା। ଅନେକ କିସ୍ମର ଟେନସନ ଫ୍ରି ଭିତରେ ତମେ ଗଲା ଫ୍ରି ଆର୍ ମୁଇଁ ଗଲା ଫ୍ରି, ଇଟାକେ କହେସନ୍ ଟେନସନ ଫ୍ରି। ଆଚ୍ଛା। ମୁଇଁ ହେତାମି ହେଲେ ରେ ତତେ ସିରାଗ ଯିବା, ମୋର୍ କଥା ପକାଲେ ତୋର୍ ଜି ଦୁଖାବା। ନିସତ୍ ନିସତ୍ ଲାଗେବା। क्या बात! କୁକୁରା ପେଣ୍ଠା ଝାରେବା। ଆଚ୍ଛା, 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 ଆଚ୍ଛା। ଧଏଲା ଦରଭା ତୁ କାଏଁ ଛାଡ଼ି ତ ହେବା। ହଁ। କିଏ ଆଏବା କାଏଁ ଗା? ହଁ। ନାଇଁ ହେତାବୁ ମତେ ରେ, ନାଇଁ ଝୁରେ ମୁଇଁ ତତେ, ନାଇଁ ନୁରବୁ ମତେ ରେ, ନାଇଁ ଖୋଜେ ମୁଇଁ ତତେ, ନାଇଁ ହେତାବୁ ମତେ ରେ, ନାଇଁ ଝୁରେ ମୁଇଁ ତତେ, ନାଇଁ ନୁରବୁ ମତେ ରେ, ନାଇଁ ଖୋଜେ ମୁଇଁ ତତେ, ଆମର୍ ପିରତିଟା ନୁହେଁ ଭଙ୍ଗା ଆଇନା। ଦିଲି ଦିମା ଜରିମାନା, ଗଲି ପଛେ ଯିମା ଥାନା, ଲଭର୍ସ ପଏଣ୍ଟ पर आ जाना, आ जाना, आ जाना, चुपके चुपके मत रोना, आ जाना, आ जाना, चुपके चुपके मत रोना रे, मत रोना रे, मत रोना। ଆଜ୍ଞା, ଟେନସନ, ଟେନସନ, ମହା ଟେନସନ। ଖଲେଇ ଭିତରେ ହଲେଇ, ପାଠ୍ ପଢ଼ଲେ ଚାକରି ନି ଆର୍ ଧାନ୍ କମାଲେ ବିକ୍ରି। ଯାହାକେ ଦେଖବ ଟେନସନ, ତମକେ ଦେଖଲେ ଟେନସନ, ମତେ ଦେଖଲେ ଟେନସନ। ପଏସା, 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 ହସଲେ ପଏସା, କାନ୍ଦଲେ ପଏସା, ମଲେ ପଏସା, ଜିଇଁଲେ ପଏସା, ଏକ ଗଲେ ପଏସା, ଦୁଇ ଗଲେ ପଏସା, ବସଲେ ପଏସା, ଶୁଇଲେ ପଏସା, ଜନମ କଲେ ପଏସା, ବଞ୍ଝା ହେଲେ ପଏସା। ଗାଏଲେ ପଏସା, ନାଚଲେ ପଏସା, ସବୁ ହଉଛେ ପଏସା। କଥା ହଉଛେ ଆଜ୍ଞା, ଯେ ଜନ୍ ପ୍ରେମେର୍ ଭାବ ଜାନେ ନା, ତାର୍ ସଙ୍ଗେ କାଏଁ ଲେନା ଦେନା। ଜି ସାଙ୍ଗେ ଜାନ୍ ସଁପି ଦେଲା ରାଧା, ଦଗା ଦେଇଗଲେ ନନ୍ଦର୍ କାହ୍ନା। ଆଜ୍ଞା, ଇଟା ବି ଗୁଟେ ଟେନସନ। ହଲଦୀର କାଏଁ ରଙ୍ଗ, ପରଦେଶୀ କାଏଁ ସଙ୍ଗ। ହଲଦୀର କାଏଁ ରଙ୍ଗ, ପରଦେଶୀ କାଏଁ ସଙ୍ଗ। ଗୁନ ସୁମାରି ଗୁନ ବତରା ନାୟୁ ଦିନ ଜନ୍ ଗୋ, କାଣା ଭାବି ଗହନା ଦିଲ ମନ। ହୟ ଗୋ ରାଧା, କାଣା ଭାବି ଗହନା ଦିଲ ମନ। ହୟ ଗୋ ରାଧା, କାଣା ଭାବି ଗହନା ଦିଲ ମନ। ଏ ହଲଦିରି କାଏଁ ରଙ୍ଗ, ପରଦେଶୀର କାଏଁ ସଙ୍ଗ। ହଲଦିରି କାଏଁ ରଙ୍ଗ, ପରଦେଶୀର କାଏଁ ସଙ୍ଗ। କୁନସୁମରି ଗନବ ତାରା ନାଇଁ ଉଦେନ ଜନ ଗୋ, କାଣା ଭାବି ଗହନା ଦେଲ ହୋ। ହଏ ଗୋ ରାଧା, କାଣା ଭାବି ଗହନା ଦେଲ ହୋ। ଆଜ୍ଞା, ଜିଇଁଥିବା ଯାକେ ବି ଟେନସନ୍, ମରିଗଲେ ବି ଟେନସନ୍। ଆଚ୍ଛା, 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 ଆଚ୍ଛା। ଇ ଟେନସନ୍‌କେ ନେଇକରି ଟିକେ ଆଟେନସନ୍ ଦିଅନ୍ ଆଜ୍ଞା। ଆଚ୍ଛା। ଦେଖୁନ୍ ଆଜ୍ଞା। ହଁ, ହଁ। କିଏ ଭୁକେ ରହିକରି ଗହକି ହଉଛି, ହଁ, ହଁ। କିଏ ଦୁଃଖେ ରହିକରି ଗହକି ହଉଛି, କ୍ୟା ବାତ, କ୍ୟା ବାତ। କିଏ ଯେ ଜୀବନ ସାଙ୍ଗେ ଜୁଆ ଖେଲି ଖେଲି ହାରିଗଲା ଉତାରୁ ବି ଗହକି ହଉଛି। ଆଚ୍ଛା, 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 ଆଚ୍ଛା। ଆର୍ କିଏ ଯେ ଜଞ୍ଜାଲ ସାଙ୍ଗେ ଯୁଝି ଯୁଝି ଜିତିଗଲା ଉତାରୁ ବି ଗହକି ହଉଛି। କ୍ୟା ବାତ, କ୍ୟା ବାତ। ବୁଝଲ କେ ଆଜ୍ଞା? ହଁ, ହଁ। ଇ ଗହକି ହେବାରଟା ଗୁଟେ ବି ଟେନସନ୍ ଫ୍ରି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ବଡ଼ା ଦୁଃଖର କଥା ଆଜ୍ଞା। ହଁ, ହଁ। ଆଜିର୍ ମୁନୁଷ୍ ପାଖେ ସବୁ ଥାଇ କରି ବି ସେ ଗହକି ହେଇ ନି ପାରୁଛେ। କ୍ୟା ବାତ, କ୍ୟା ବାତ। ଇ ଗହକି ନାଇଁ ହେଇ ପାରବାରଟା ବି ଗୁଟେ ଟେନସନ୍ ଫ୍ରି। ଆଚ୍ଛା, ଆଚ୍ଛା, ଆଚ୍ଛା। କଥାଟା ସତ୍ କଥା ଆଜ୍ଞା। ହଁ, ହଁ। ପିଲାକେ ଯେ ଖନ୍ଦେ ବସାବ ଆର୍ ଟୁକେଲକେ ଯେ ଚଲେଇ ଚଲେଇ ଗୁଧେଇ ନେବ। ଆଚ୍ଛା, ଆଚ୍ଛା। ଆଜ୍ଞା, ଇଟାକେ ଦେଖବ ବଲେ ଗୁଟେ ଟେନସନ୍ ଫ୍ରି ବାଗିର୍ ନି ଲାଗୁଛେ? ହଏ, ହଏ। ଆଜ୍ଞା, ଇ ଟେନସନ୍ ଫ୍ରିକେ ନେଇକରି ଫେର୍ ଗୁଟେ ଆପଣ ଆମକୁ ନଜମା ପେଶ କରୁଛୁଁ। ଆଚ୍ଛା, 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 ଆଚ୍ଛା। କିଏ ପୁଅ ପାଇ କରି ହେସି ଗହକି ବାଇ ମନରେ, କିଏ ଝି ପାଇ କରି ହେସି ଗହକି ବାଇ ମନରେ। 12 ଦିନ ପିଣି ବାଢ଼ ବାବଲି ରେ, 12 ଦିନ ପିଣି ବାଢ଼ ବାବଲି ରେ, ବାଢ଼ ବାବଲି। କିଏ ପୁଅ ପୁଅ ବଲି ହେସି ଗହକି ବାଇ ମନରେ, କିଏ ଝି ଝି ବଲି ହେସି ଗହକି ବାଇ ମନରେ। କିଏ କଲମ ଧରି କାଏଁ ହେସି ଗହକି ବାଇ ମନରେ, କିଏ ଲଙ୍ଗଲ ଧରି କାଏଁ ହେସି ଗହକି ବାଇ ମନରେ, କିଏ ଲଙ୍ଗଲ ଧରି କାଏଁ ହେସି ଗହକି ବାଇ ମନରେ। ତୁଟି ଗଲେ କଥା ସରିଯିବା କଥା, ସରିଯିବା କଥା, ସରିଯିବା କଥା। ଦଶା ସରିଗଲେ ସଭେ ହେସନ୍ ଗହକି ବାଇ ମନରେ। କି କଲମ ଧରି କାଏଁ ହେସି ଗହକି ବାଇ ମନରେ। ଶୁନ, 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 ଜାନବାର ଘରର ବିଜାରପୁର ଭଏଁସ ମାନେ, ଦେଶ ରାଏଜର ଟେନସନ କଥା ଟିକେ ଶୁନ। କ୍ୟା ବାତ, କ୍ୟା ବାତ। ଦଲାଲ ହେଲେ ମାଲେମାଲ, ହେମାଲ ସାଜଲେ ଜନତା। ହଁ। ପେଟର ଲାଗି ରାଏଜ ଛାଡ଼ଲେ, ଦଲାଲ ହେଲେ ସରକାର। ଆଚ୍ଛା, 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 ଆଚ୍ଛା। ଢୁଲୁ ପଡ଼ିଗଲା ଋଣ ବାଡ଼ି ଭତ୍ତା, NREGS, Indira ଆବାସ। ହଁ। ବିପିଏଲ କାର୍ଡ ଘଏନା ଧଇଲେ ଟାଉଟର କୁଜି ନେତା। ଆଚ୍ଛା, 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 ଆଚ୍ଛା। ସରକାରୀ ଖତିଆନ ଥି ଅପମୃତ୍ୟୁ ମାମଲା କେତନି କେତେ ଲେଖା ହଉଛି। ଆଚ୍ଛା, ଆଚ୍ଛା। ଜନସଂଖ୍ୟା ବଢ଼ୁଛେ କି କମୁଛେ ଯେ ଜନା ନେଇ ପଡୁଛେ। କ୍ୟା ବାତ, କ୍ୟା ବାତ। କଳିଙ୍ଗ ନଗରରେ ନିଆଁ ଲାଗଲେ କନ୍ଧମାଲ ହୁତ୍ ହୁତ୍ ହେଇ ଜଲୁଛେ। ହଁ। ଫସ୍କି ଯାଉଛେ ସରକାରୀ ଯୋଜନା, ଠସ୍କି ଯାଉଛେ ଆଇନ କାନୁନ। ହଁ। ଦଙ୍ଗା ଫସାଦ ବେକାରୀ ସମସ୍ୟା, ବଜାର ଦରକେ ଦେଖୁନ୍। ଆଚ୍ଛା, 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 ଆଚ୍ଛା। ତୁନ୍ ଜାନିକରି ନୁନ୍ ଲଗଉଛନ୍ ଏଜେଣ୍ଟ ଆରୁ କୁମ୍ପାନୀ। ହଁ, ହଁ। ହୀରାକୁଦ ଡ୍ୟାମ୍ ଖଣି ଖୁଦାନର ପାଏନ୍ ପୁନା ଇତ୍ୟାଦି ଇତ୍ୟାଦି ମାନକେ ଭିତର ସମସ୍ୟା ସବୁ ନେଲେନ ଘିନି। ଆଚ୍ଛା, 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 ଆଚ୍ଛା। ଇଟା ବି ଗୁଟେ ଟେନସନ। ହଁ, ହଁ। ଇତିଶ୍ରୀ ହୁଲାହୁଲି ମରା ଭାଗବତେ ବୃଷଭ ଉବାଚ, 420 ନମ୍ବର ଅଧ୍ୟାୟ ସମ୍ପୂର୍ଣ୍ଣ ହୋଇଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଗଛୁ ଭନ୍ନେ କରି, ଇ ଢୁଡ଼ା ସେ ଢୁଡ଼ା ଛେଦେଇ କରି, ଆମେ କରୁଛୁ ତୁମର ଟେନସନ ଫ୍ରି। ତମକେ ମିଛ୍ ମତେ ସତ୍, ତମକେ ମିଛ୍ ମତେ ସତ୍, କାଁ କହେମି ଭାଇ? ଇଆଡ଼େ ବୋଲୁଛେ ଟେନସନ ଫ୍ରି ଆରୁ ସିଆଡ଼େ ବୋଲୁଛେ ଘାଇ। ଆଚ୍ଛା, ଆଚ୍ଛା। ତ ବୁଝଲୁ କାଁ ବୋ ଦଦା? ହଁ ଭାଇ। ଗୁଟେ ଠାନେ କେତେ ନି କେତେ କଲାକାର ମାନେ ଆଇଛନ୍। ଆଚ୍ଛା, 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 ଆଚ୍ଛା। କଲାକାର ମାନେ ବୋ। ହଁ, ହଁ। ସେନେ ଗୁଟେ କମ୍ପିଟିସନ ହଉଥାଏ। ଆଚ୍ଛା, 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 ଆଚ୍ଛା। Tension free competition. ଆଚ୍ଛା, ଆଚ୍ଛା। ଯେ ସେନେ ନାନାଦି ରକମିଆ ଗୀତ ମାନେ ସେନେ ଯିଏ ଗାଏବା, ହଁ, ହଁ। ସେ ପୁରସ୍କାର ପାବା। क्या बात, क्या बात। ବୁଝଲୁ କି ନି? ହଁ, ହଁ। ତ ପହଲା ଝନେ ଆସଲା ବୋ। ହଁ। ଆଏଁ? ହଁ, ହଁ। ତାର ହାତେ ସେ ତିନ୍ ହାତ କାଣି ଥାଏ। ଆଚ୍ଛା, ଆଚ୍ଛା। ସେ ବୁପରା ଆଏଲା, ହଁ। ଆର୍ ଝାଡ଼ଲା ପଦେ, ବୁଝଲୁ କି ନି? ହଁ, ହଁ। ସେଟାକେ ବଏଲା ଏଟା ରାଗ ସଙ୍ଗୀତ ବଏଲା। ଆଚ୍ଛା, ଆଚ୍ଛା, ଆଚ୍ଛା। ରାଗ ସଙ୍ଗୀତ ବଏଲା, ମୁଇଁ ବଏଲି, ମିର୍ଚା ମୁର୍ଚି ଖାଇଛେ ସଙ୍ଗୀତ କାଁ ରେ ବଏଲି ମୁଇଁ। ହଁ, ହଁ। ମୁଇଁ କାଁ ଜାନେ ବୋ? ହଁ। କେନ୍ତା କରି ଗାଲା ଜାନିଛୁ? କେନ୍ତା କରି? ବାଘ ଧରେ ଗାଡ଼େ ଶୁଆର ପଟକିଆ, କାଲେ ଯିବୁ ଗାଡ଼େ ଯିବୁ, କାଲେ ଯିବୁ ଗାଡ଼େ ଯିବୁ, ବାବା, ବାବା, ବାଘ ଧରା ବାଘ ଧରେ ଗାଡ଼େ ବୁଆ, ବୁଆ, ବୁଆ। ମୁଇଁ ତ ବଏଲୁ, ଇନ୍ତାଟା ତ ବୁଆ ଆମର୍ ମାଇଝି ମତେ ଡେଲି ସପସି ବଏଲି। ହଁ, ହଁ। ତାର୍ ପରେ ଆର୍ ଝନେ ଆଏଲା। ହଁ। ସେ ବୁପରା ବୋଲୁଛୁ, ବୁଝଲୁ କି ନାଇଁ? ହଁ। ମେଛା ମୁଛି ସଲଗେଇ କରି ବଏଲା, हम कितना कितना गाना गुआ है ବଏଲା। ଆଚ୍ଛା, ଆଚ୍ଛା। ବୁଆ ଗୁଆ ହେ ବଏଲା କି କାନ ଗୁଆ କାଏଁ ରେ ବଏଲି ମୁଇଁ। ହଁ। ତାର୍ ପରେ ସେ ବୁପରା ଗୁଟେ ଏକ ନମ୍ବର ନେ ଝାଡ଼ଲା ବୋ। କାଣା ବୋ? ପୁରା ଝାଡ଼ଲା। କାଁ ବୋଲେ? କେନ୍ତା ଗାଲା ଜାନିଛୁ କି ନି? ହଁ, ହଁ। ସେ ଖାଲି ଏନ୍ତା ହିସାବେ ରାଗ ସଙ୍ଗୀତ ଗାଲା ଯେ ଖାଲି ସେନ ଆର୍ କେନ୍ସି ଶବ୍ଦ ନିନ। ଆଚ୍ଛା, ଆଚ୍ଛା। ଶବ୍ଦ ବୋଲେ ବୁଝଛୁ କ୍ୟା? କାଣା ବୋ? WORD। ଆଚ୍ଛା, ଆଚ୍ଛା। କେ କେ ଶିଖବ? ହଁ, ହଁ। ମାନେ ଖସୁ ଯୋଗ ଖୁଜୁରି is equal to ଛୁଟିଆ ପାପ୍ ବାଗିରଟା। ଆଚ୍ଛା, ଆଚ୍ଛା। ଖାଲି I love you. ହଁ। ସେତ୍କି ଅଖର ଥି ଗୀତ ଗାଲା ବୋ। ଆଚ୍ଛା, ଆଚ୍ଛା। ଦେଖ, ପହଲା ଗୀତ ଗାଲା। ହଁ। ଜାନିଛୁ କି ନି? କେନ୍ତା ଗାଲା? ସେଟା ପହଲା ଗୁଟେ ଗୀତ ଗାଲା ବୋ। ହଁ। I love you, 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 I love you. ବୁଆ ଦେଖ, ହଁ। ସେ ଯେନ୍ ଆଲୋ ମୋ ଜୀବନ ରାଧାକେ I love you ଥି ଗାଇଦେଲା ବୋ। ଆଚ୍ଛା, ଆଚ୍ଛା। ତାର୍ ପରେ ପରେ ବୁଝଲୁ କି ନି, ଆର୍ ଗୁଟେ ବି ଝାଡ଼ି ଦେଲା। ହଁ, ହଁ। କେନ୍ତା ଜାନିଛୁ କି ନି? କେନ୍ତା? ହେଁ? ହଁ, ହଁ। I love you, I love you. ହଁ। I love you, I love you. ହଁ। ମୁଇଁ ବଏଲି ଇନ୍ତାଟା। ହଁ, ହଁ। ଇଟା ତ ବଏଲା ଜୀବନ ରାଧା। ଇଟା ତ ବଏଲା ଫିଲ୍ ମାଇ ଲଭ୍ ବଏଲା। ହଁ। ବଲେ ଆର୍ କାଏଁଟା ଇ ଗୁଟେ ଭକୁଆ ବନଉଛେ। ଆଚ୍ଛା, ଆଚ୍ଛା। ତାର୍ ପଛେ ଆର୍ ଝନେ ଆଏଲା। ହଁ। ବୁବରା ଟାଡ଼ି ଟୁଡ଼ା ହେଲା ଟିକେ। ହଁ। ତାର୍ ତେରେ ନାମ ବାଲା ଆର୍ ଗଜନୀ ଷ୍ଟାଇଲ୍ କେ ଟିକେ ସଜେଇ ସୁଜା ଦେଲା। ହଁ। ଟିକେ ଜୁଆନ ପିଲାଟେ ବୋ। ହଁ, ହଁ। ବନେ ଟିକେ ବୟସ ଥାଏ। ହଁ। ଡେନା ମାନେ ଏଡ଼କେ ଏଡ଼କେ ହେଇଥାଏ। ହଁ। ହଁ। ସେ ବୁପରା ଗୁଟେ ଗାଲା ହେତକେ। ହଁ, ହଁ। ସେ ତାର୍ ଗାବାଟା ମହା ମୁସ୍କିଲ, ଜାନିଛୁ କି ନି? ହଁ। जिंदा रहने के लिए तेरी किरिया, ମୋର୍ ଠାନୁ ଟେନସନ ଫ୍ରି କରି ନାଇଁ ରହେବୁ ଦୁରିଆ। ଆଗ ଟେନସନ ଫ୍ରି ରହେଲି। ଆଚ୍ଛା, ଆଚ୍ଛା। ଲଗେଇ ଦେଇଛ ପିରତିର ଠା, ଗଲା ବେଲେ କରୁଛ ଗୋ ଟାଟା। ଦିହିଟା ସିନା ମୋର୍ ଦୁରିଆ ଯଉଛେ, ମନଟା ତୋର୍ ପାସେ ରହେଲା, ମନଟା ତୋର୍ ପାସେ ରହେଲା। चलते चलते मेरा ये गीत याद रखना सजनी रे, कभी अलविदा ना कहना, कभी अलविदा ना कहना, कभी अलविदा ना कहना। ଆଜ୍ଞା, ସୁଖ ଅଛେ, ଦୁଃଖ ଅଛେ, ହେଲେ ବି ଜୀବନ ଜୀବନ ଆର୍ ଜୀବନ ସବୁ କିସମେ ସୁନ୍ଦର ଆଏ। ଆଚ୍ଛା, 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 ଆଚ୍ଛା। କାଏଁ କରି ବଏଲେ, ହାରମା କେତେ, ଜିତମା କେତେ, ଦୁଃଖେ କେତେ, ସୁଖେ କେତେ, ହସ୍ମା କେତେ, କାନ୍ଦମା କେତେ, କହେଲେ କଥା ନି, ଗାଏଲେ ଗୀତ୍। ମୁନୁଷ୍ ଜୀବନ ପାନିର୍ ପୁଟକା, ମୁନୁଷ୍ ଜୀବନ ପାନିର୍ ଫୁଟକା, ଦିନେକେ ନି ଘୁଚି ଯାଏସି। ଠିକ୍ ସେ ବାଗିର୍ କଥା ଆଜ୍ଞା। ଫଲସା ଘେଟି ନଏଦ୍ ଖଣ୍ଡକେ ଗଲେ ତିନଟା ହେମି ବଏଲା। ଫଲସା ଢେଟି ନଏଦ୍ ଖଣ୍ଡକେ ଗଲେ ତିନଟା ହେମି ବଏଲା। କାହିର୍ କଥା ହୋ ବୁଆ, ବାମି ବାମି ଫେର୍ ଘାଏ ନଏଦ୍ ଖଣ୍ଡ ତୁ ଫିରଲା। ଡୁମେର୍ ଫୁଲ୍ ଆରୁ ଡାବୁଆର୍ ଇ କଥାକେ ହେତେ କରି ରେ ବାବୁ, ନାଇଁ ହେବ କାବୁ କାବୁ। ମନଟା ହଉ ଟେନସନ୍ ଫ୍ରି, ସଂସାର ହେବା ଟେନସନ୍ ଫ୍ରି, ସୁଖେ ରହେମା, ଦୁଃଖେ ରହେମା, ଜୀବନ ଡଙ୍ଗା ବାହି ନେମା, ଟେନସନ୍ ଫ୍ରି ନାମରେ ଏକ ବାର ଜିନ୍ଦାବାଦ ଦେମା। ଶୁଣ ସୁଜନ, ମୋର୍ କଥାକେ ଟିକେ କର ଧିଆନ। ଶୁଣ ସୁଜନ, ବୋଲି ଦୁଃଖ ସୁଖର ଏ ମାଉସତ, ବୋଲି ଦୁଃଖ ସୁଖର ଏ ମାଉସତ, ରହେ ମାଉସତ। ଟେନସନ୍ ଫ୍ରି କରି କାଟେମା ଦିନ। ଶୁଣ ସୁଜନ, ମୋର୍ କଥାକେ ଟିକେ କର ଧିଆନ। ଶୁଣ ସୁଜନ। ଦେଖୁନ୍ ଆଜ୍ଞାମାନେ, କଥାର୍ ନାଁ ଲୁବରୁ ଆର୍ କଥାର୍ ନାଁ ଠୁବୁରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଚକେଲ ପିଠା ଯେନ୍ତା ଖାଇଲେ ହେନ୍ତା ମିଠା। ହଁ, ହଁ, ହଁ। ଆପଣମାନକେ ଟିକେ ରସାବାର୍ ଲାଗି, ହଁ, ହସାବାର୍ ଲାଗି। ଆଚ୍ଛା, ଆଚ୍ଛା। ସମକର୍ ଜୀବନେ ତ ଦୁଃଖ ଦରଦ ଭରିଛେ, ହଁ, ହଁ। ହେଲେ ସେ ଦୁଃଖ ଦରଦକେ ଭୁଲିକିରି, ହଁ, ଘାଏ ମନ ଖୁଲିକିରି ହସବାର୍ ଲାଗି, ଆଚ୍ଛା, ଆମେ ଟେନସନ୍ ଫ୍ରି କରବାର୍ ଲାଗି, ହଁ, ହଁ। ନାନାଦି ସନମାଇକା ଫିଟିଂ କରି କରି କଲର ମରା ଇସ୍ତିରି ଗଲା ମାରଲୁ କଥା କହି କହି କରି। क्या बात, क्या बात! ତ ଆଜ୍ଞାମାନେ, ହଁ, ଏଠାରେ ବର୍ଣ୍ଣିତ ଘଟଣା ଚରିତ୍ର ହଉଛେ କାଳ୍ପନିକ। ହଁ। କାହାର ବ୍ୟକ୍ତିଗତ ଜୀବନ ସାଙ୍ଗେ ଯଦି କିଛିଟା ସାମଞ୍ଜସ୍ୟ ଥିବା ବଏଲେ, ଆଚ୍ଛା, ଇଟାକେ ଆକସ୍ମିକ ବୋଲିକରି ଗ୍ରହଣ କରବେ ଆଜ୍ଞା। ହଁ। ଆର୍ ଜୀବନର ସବୁ ଟେନସନକେ ଫ୍ରି କରି କରି, ହଁ, ହଁ। ସଭେ ସୁଖେ ରହୁନ୍, ସଭେ ସୁଖେ ରହୁନ୍, ହସିକେ ରହୁନ୍, हँस के रहना यारो। আজির জীবন কালকে নাই, দিনে খটে দিনে ভুঁই। আচ্ছা, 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 আচ্ছা। আজির জীবন কালকে নাই, দিনে খটে দিনে ভুঁই। ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି, ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି। আজির জীবন কালকে নাই, দিনে খটে দিনে ভুঁই। আজির জীবন কালকে নাই, দিনে খটে দিনে ভুঁই। ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି, ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି। ଉନ୍ନି ପାତଲା ପାନ୍ ଟଲମଲ ଦଉଲେ ବାଦଲା ଖରା। ମହାଦେବ ବାଗେ ସାପ୍ ଚାବିଛେ, ଯମ୍ ପଡ଼ିଛେ ଧରା। ଏହେ! ଗାଁ ନାଁ ବିଜୟପୁର, ମଟର ଚାଲେ ଘୁର ଘୁର, ଲାଉ ମୂଳା କଷା ଖନ୍ଦା। ଇଆଡ଼େ ସାଡ଼େ ଯେତେ ହେଲେ ଘଲେ ମୁଇଁ ଜାନିଛେଁ ତୋର ଧନ୍ଦା। আজির জীবন কালকে নাই, দিনে খটে দিনে ভুঁই। ଇତି ହେମା ଇଥି ତାହି ବାଟେ ହେଲେ ଘାଟି ନାହିଁ। ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି। ବୁଝଲ? ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି। ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି। ଟେନସନ୍ ଫ୍ରି ଗୋ, ଟେନସନ୍ ଫ୍ରି।